ବୋଲଛନ୍ ମା ଗୋ, ନା ହେଲା କଥା ମାନେ କହୁଛନ୍। ନା ହେଲା କଥା ମାନେ କହିକରି। ଆମର ମରଗ ଢପାର ସୁନାମ ହରଗ ପିତଳ ଖାପ। ବୋଲଛେ। ହଏ, ଶୁନ୍ ବାଣୀ ମଚା ସୁଆର ବିରାଇ ଦେଖିଲେ, ଅଚା ଡରିକେ ଦେଖ, ଯାଇ ଯାଇ। ଯାଇ। ଆଚ୍ଛା, ହଉ, ତମକୁ ଡରିକରି ଯାଇ ତାଇ କହିଦେଉଛୁ। ପୁରାଣ ପ୍ରମାଣ ଦେଇକରି କହିନୁ ପରେ। ପୁରାଣ ପ୍ରମାଣ ଦେଲେ କାଁ ହେବା? ଖୋଲାରେ ଖୋଲେ ଧାନ ଥିବା, ସବୁ ଫୁଲ ବାହାରଲେ। ହଁ, ତମେ ସାର୍ ନି ଦେଇଥିବ ଭଲ କରି। ହଁ, ତମେ ତ ବାହାର କରିଛ। ଗୁଟେ କଥା ଲୋ। ହଁ। ନାଇଁ ଜାନଛ କେ? ପିଲାମାନେ କେଡ଼େ ସୁନ୍ଦର କେ, ବଲାଙ୍ଗୀର ଗଲେ, ଆର୍ ବଲାଙ୍ଗୀର ହେ କୃଷ୍ଣ ସାରେ, କୃଷ୍ଣ ଡ୍ରେସ। ହଁ, ଦୁକାନୁ ଘିନି ଆନଲେ। ହଁ। ଆର୍ ପିନ୍ଧି ଦେଲେ ଖାଲି କୃଷ୍ଣ ଡ୍ରେସ। ତମେ ତମର ଘରେ ସବୁ ବନାସ ଆର୍ ପିନ୍ଧସ। Coming like a babu, but that sitting like a statue ବୋଲୁଛନ୍। ବାପରେ, ଜାନେ ଇଂଲିଶ ବଡ଼ ହଉଛେ। ଆଲା ଲେଖେନ ବାବୁ ଲେଖେନ ଆଉଛନ୍, ଇନକେ ଆଲା ଷ୍ଟାଚୁ ଏନ୍ତା ଥିସି। ହେଟା ନାଇଁ ହେଇପାରେ ଲୋ ବନି। ବସନ ଭୂଷଣ ଆଡ଼ମ୍ବର ଘେନି ମହତ ହୁଏ କି ଜନ? ବିଭିନ୍ନ ରଙ୍ଗରେ ରଞ୍ଜିତ କାଚ କି ହୁଏ କି ରେ ଶୋଭାଜନ? ବିଭିନ୍ନ ରଙ୍ଗର ପରା ହେମି ବେଲେ ରେ ଶୋଭା ବନ ଘିନି ଦିଏ। ହେଟା ନାଇଁ ହେଇପାରେ। ଆରେ ରାଧା ବୋଲେ ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ କା ନୁହଇ ଜାଣ। ଆର୍ ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ଇଟା ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ, ଯେ ଯେବେ କର ବିଶ୍ୱାସ। 46 ପଟଲରୁ ଭୁଲ ଉତ୍ତର ହେଟା ଦେଇଛ, ଶୁନ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଦେଖବ ଗୋ, ଦେଖବ ସେଇ ବ୍ରହ୍ମ ନିରୂପଣ କେତେ? ନାଇଁ କାଁ? ଉଲଟେଇ ଉଲଟେଇ। ଉଲଟେଇ ପୁଲଟେଇ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆର୍ ଲମ୍ପଟରେ କି ରହସ୍ୟ। ଆର୍ ରାଧିକା ବୋଲନ୍ତି, ଆରେ ରେ ଠକ, ଠକି ଠକି କରି କରୁଛୁ ନାଟ। ଆର୍ ସ୍ୱଭାବେ ତୁ ଅଟୁ ଚୋର ଲମ୍ପଟ। ମାଇ କୁଦନି ନି ପାରେ ପିଲା। ମାଇ କୁଦନି ଫେଲ ହେଇଯିବା। ଥରଲେ ହବା ଇହାଦେ ବୁଢ଼ା ଥରୁଛେ, ଡରି କରି। ଆର୍ କାହି ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ସତେ ଯଦି ଜାନିଛ ବୋଲେ କହେବ, ନାହେଲେ ଇ ବାଡୁ ବାଟ ଅଛେ, ବତେଇ ବି ଦଉଛୁ ଦେଖ, ସିଧା ପଲାବ। ଛାଟେ ଛାଟ ନା ଗୋ ବାବା। ତୁଇ ମୁଇଁ ଥିଲେ ଚିନ୍ତା ନା କରିବୁ। ଆଠିକ ପଞ୍ଚକୃଷ୍ଣ ବୁଝାଇ କହିବ, ଆର୍ ଦୀନବନ୍ଧୁ। ବାବୁ ଯାଇ ବସିଛି ବିପିନ। ଇଟା ନାଇଁ ହେଇପାରେ। ଆର୍ ଅରିଜିନାଲ ପଞ୍ଚକୃଷ୍ଣ କେନ୍ଟା ଯେ ବୁଝେଇକିରି କହ। ବାବୁ, ଅରିଜିନାଲ ପଞ୍ଚକୃଷ୍ଣ କେନ୍ଟା ଯେ ବୁଝେଇକିରି କହ। ସେ ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ଏଇ ପଞ୍ଚକୃଷ୍ଣ ହେଇ ନି ପାରେ। ହଁ। ଅରିଜିନାଲଟା କହ ବୋଲଛ। ବୁଆ, କେନ୍ତାଟା ସେଟା? ସେଟା ପୁରା ସେ ଚିକନ ହେଇଥିବା। ମୁଇଁ ନାଇଁ ଜାନେ ରେ, ଏ ବୁଆ। ବାବୁରେ, ତାହେଲେ କହିଦେମା। ଆଗ ଶୁଣ ଗୋ ସୟନୀ, ତୁଇ ପୁଛିଲୁ ଯାହାକୁ। ଆଗ ଆଦି କଳ୍ପର ମୁଁ କହିବି ତାହା। ସତେ କାଏଁ? କହ। 162 ପୃଷ୍ଠାକୁ ଦେଖିବୁ। ଆଗ ତେବେ ତୋର ମନେ ସଂଶୟ ଯିବ ଗୋ ଅନ୍ୟ ଶାସ୍ତ୍ରେ ତୁହି। ଆଗ ଖୋଜିଲେ ଏ ପଦ କାହୁଁରୁ ପାଇବୁ? ଆଗ ଖୋଜିଲେ ଏ ପଦ କାହୁଁରୁ ପାଇବୁ? ସଜନୀରେ, ସଜନୀରେ। ଆର ତୋତେ କହିବି ବୁଝାଇ। ବାବୁରେ, ଆଗ ଯେ କାଳେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟ ଆସି ଯୋଗ ନିଦ୍ରାୟାନ୍ତେ, ଆର୍ ଯୋଗମାୟାଙ୍କୁ ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଖସିନ ତୁରିତେ। ଆଗ ପାଞ୍ଚ ଭାଗ ହୋଇଗୋ ଆଦିମାତା ଗର୍ଭେ, ଆଗ ପାଞ୍ଚ ଭାଗ ହୋଇଗୋ ଆଦିମାତା ଗର୍ଭେ, ସଜନୀରେ ସଖୀ ପ୍ରବେଶିଲା ଅଦ୍ଭୁତେ। ରାଧିକେ ସୁନାମୟୀ ଆର୍ ପ୍ରବେଶିଲା ଅଦ୍ଭୁତେ। ବାବୁରେ, ସଖା, କାଣା ହେଇଛେ? ସେ ଆଦି ମାତାଙ୍କର ଗର୍ଭରୁ ପାଞ୍ଚଟା କୃଷ୍ଣ ଜନ୍ମ ହେଲେ। ସେ କୃଷ୍ଣମାନେ ଏଟା ନାଇଁ ହେଇପାରେ ଗୋ। ଦେଖ, ଫେର୍ ସକଲେ 2 ନମ୍ବର ପଚରାଲି ବି ଯେ। ପାଞ୍ଚଟା କୃଷ୍ଣ ଯେନ୍ ଜନ୍ମ ହେଲେ ଖାଲି ବୋଇଲେ ନାଇଁ ହେଇପାରେ। ହଁ। ସେ ପାଞ୍ଚଟା କୃଷ୍ଣ ଯେନ୍ ଜନ୍ମ ହେଲେ ତାଙ୍କର ନାଁ ମାନେ କାଁ କାଣା? ଆର୍ ସେଥିର୍ ଭିତରୁ ରାତିରେ ଯେନ୍ ଆମର ଘରକେ ଚୋର୍ ଲେଖାନ ଆଇଛ, ସେ ନାଁ କାଣା ତମର ଯେ କହ, ତମର ନାଁ ବୋଲେ। ତାହେଲେ କହିଦେମା, ସେ ପାଞ୍ଚଟା କୃଷ୍ଣଙ୍କର ନାଁ। ତାହେଲେ ପାଞ୍ଚଟା କୃଷ୍ଣ ନାଁ କହିଦେଲେ କବାଟଟା ଖୋଲିବେ କେ ବଲ? ହଁ ଗୋ, ବିଶ୍ୱାସ ଲାଗଲେ ଯାଇ। ତାହେଲେ ଶୁଣ, ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭୂ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭୂ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଦି ମାତା ଗର୍ଭ ଘେନୁ ଜନମ ଗୋ, ଆଗ ମୁଁ ଅଟଇ ଭବ କୃଷ୍ଣ। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। କୃଷ୍ଣ ଭାଇନା। ଭବ କୃଷ୍ଣ। ଆର୍ ତମେ କେନ୍ କୃଷ୍ଣ ଗୋ? ହଁ। ଓ ଭବ। ବାବୁରେ, ଆଗ ମୁଁ ଅଟଇ ଭବ କୃଷ୍ଣ, ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆରେ କେତେ ପଚାରୁଛୁ ମୋର ନାମ ରେ ସଜନୀ, କେତେ ପଚାରୁଛୁ ମୋର ନାମ ରେ ସଜନୀ, ଆରେ ଭଣେ ଅଧମ ବିପିନ। ବାବୁରେ, ମାଇ ହରକେ କହ, ସେହି ପଞ୍ଚକୃଷ୍ଣ ବିରାଟ, ସୁରାଟ, ମୁରାଟ, କୃଷ୍ଣ, ଭୂ କୃଷ୍ଣ, ଭବ କୃଷ୍ଣ। ଇଟା ପଞ୍ଚକୃଷ୍ଣ। ଆଦି କଳ୍ପ ଗୀତା 162 ପୃଷ୍ଠାରେ ପ୍ରମାଣ ଅଛେ। ହେଲା ବୋଲେ କବାଟଟା ଖୋଲ ବୋଲ। ଆଗୋ। କାଣା ଗୋ? ହେଲା ବୋଲେ ଖୁଲ ନାଇଁ ଯେ ଗୋ। ଏ ବାବୁ, ଖୁଲି ଦେମି। ହଁ, କେନ୍ତା କରି ଖୁଲି ଦେ ତ ଲୋ ବନି? ହଁ। ତମର ଦାଦା ଘରେ ନାଇଁ ନ। ତମର ବି ମୁନସ ନାଇଁ ନ କି ମୋର ବି ମୁନସ ନାଇଁ ଗା, ସତେ ଗା? ତମର ମୁନସ କେନ୍ତା କରି ଖାଇବା? ହଁ, ଦେ, ମୋର ମୁନସ ବଇଛେ। ଏ ଦେ, ବାଡ଼ି ଧରି କରି। ହେ, ଗେଡ଼ା ଖୁତଉ? ହଁ। ସତେ କାଁ? ହଁ। ଯେ ନନି ଲୋ। ହଁ। ଯ କହିଦବ, ଯ ଫିରି ଯିବେ ବନି, ବଡ଼ା ଡର ଲାଗୁଛେ, ଆମର ମୁନସ ନାଇଁ ନ। ସତେ କେ? ହଁ, ଯ କହବ ଯ। ବାବୁ ଗୋ। ହଁ। ଆମର ଘରେ ଆମର ମୁନସ ନାଇଁ ନ, ପିରା ଫିରି ଯ। ମୋର ବହୁଟା ବି ନାଇଁ ନ, ଆର୍ ମୋରଟା ବି ନାଇଁ ନ। ଓ, ତମେ ବିହା ହେଲ ନା ଭାଇ? ହଁ ଗୋ, ମୁଇଁ ନାଇଁ ହେବାର ତାର, ଆର୍ ମୋର ବହୁଟା ଗୋଷ୍ଟ ଗଲେ ନ। ଆଜି ହେଇ ଦଉନି ଯେ ବିହା। ତତେ ଲାଗ ରେ କାଢ଼। ଯେ ସଜନୀ, ତମେ ସଜନୀ କେ ମୋର ମାଇ କେ? ବାବୁରେ, ଆମକୁ କଥାଟେ ପଚରାଲେ ଯେ ଆମେ କେ ପାରେ କହେଲେ ନି ବୋଇଲି। ଫେନ୍ ପାରେ ପଚରାଲେ, ହଁ ବୋଇଲି। ଆଗୋ ଫିରି ଜଣାଇଛେ, ବୁଢ଼ା ଡର ଲାଗୁଛେ, ଜାଣିଛ କି ନାଇଁ, ଗୋପପୁର ଲୁକେ ମା ଗୋ, ତାର ମୁନସ ନାଇଁ ନ, କେନ୍ କେନ୍ ନର ପିଲାମାନକୁ ଘରକେ ଢୁକ। ତୁମକୁ ଟିକେ ରଚେ ଲାଜ ଶରମ ଲାଗୁଛେ କି ନି? ଜୁଲିକିଆ ଜୁଲି, ଜୁଲିକିଆ ଜୁଲି ଢୁକା ନା ଗୋ ନାନୀ। ଯେ ତୁମକୁ ଲାଜ ଶରମ ଦୁଇ ଲୋକକୁ ଲାଗୁଛେ କି ନି? ନିଜର ଭଞ୍ଜା ତୁମର ଘରକେ ଆଇଛ ଯେ ଲୋକ କହେବେ ତୁମକୁ ଯେ ନି ହେଲା କଥା। ଇ ରାତି ଭିତରେ କାହାର ଭଞ୍ଜା ଆବେ? ଭଞ୍ଜା ଯେ ମୁନୁଷ ଥିଲେ ଯାଇକରି ହେସି, ଆର୍ ମୁନଷ ନାଇଁ ଥିବାର। ଓ, ଖାଲି ମୋର ମାମୁ ଥିବେ ନା ବୋଲି ଘରେ କାମ ମାନେ ଅଛେ? ବାବୁ, ଇଟା ମୋର ମାଇ ଘର, ଘର ନୁହେଁ ସେ। କେନ୍ ବାଉରୀ କୁମାରଙ୍କର ଘରକେ ପଶି ଆଇଛେ। ବୋଲେ ଯ ପଳୋଶୀ ନେ। ହଏ, ହାପରି ଯୁଡ଼େ ଅଛନ୍, ଇନେ ହାପରି ଯୁଡ଼େ ଅଛନ୍। ଆମେ କଥାଟେ ପଚରାମା। ଗୋପ ବାଲି, ଗୋପ ବନିତା। ଏ ମତେ କୁହାବ ମାଇ ଗୋ, ଏ ମତେ କୁହାବ ଭୁସ୍କି ଗୋ, ତୋର ଗୁପ ତୋର କଥା ଗୋ, ଗୋପ ବାଲି, ଗୋପ ବନିତା। ବାବୁରେ, ଇ ମତେ କୁହାବ ଧନ ଗୋ, ଗୁପ ତୋର କଥା ରେ, ଗୋପ ବାଲି, ଗୋପ ବନିତା। ବାବୁରେ, ସଖା, ଯେନ୍ ମଜା ଭିରକୁଛୁ ଯେ ତୁଇ ପଡ଼ି ଯିବୁ। ହଏ, ହଏ। ବାବୁରେ, କାଣା ହେଇଛେ ଜାଣିଛ କାଁ? କାଣା ପଚରାମା? ଆଗ ପଞ୍ଚକୃଷ୍ଣ ପଚାରିଥିଲ, କହିଦେଲି ସବୁ ଶୁଣିଲ। ହେ ପଞ୍ଚକୃଷ୍ଣ ପଚାରିଥିଲ ଗୋ, କହିଦେଲି ସବୁ ଶୁଣିଲ। ଏ ମାଇ ଏବେ କହ ତୁଇ ଗୋ ରାଧାର ବାରତା ରେ, ଗୋପ ବାଲି ଗୋପ ବନିତା। ମତେ କହି ଦେ ମାଏ ତୋର ଗୁପତର କଥା ଗୋ, ଗୋପ ପାଜି ଗୋପ ବନିତା। ବାବୁରେ, ଆଗୋ ଠିକ ତ୍ରି ଗୋ ରାଧାର ବାରତା ଗୋ, କହିଦେ ଗୋ ମୋର ସଲତା। ଏ ଠିକ ତ୍ରି ଗୋ ରାଧାର ବାରତା ଗୋ, କହ ମତେ ଗୋ ରସଲତା। ଏ ଧନ ବିପିନ ବୋଲୁଛେ ତୋର କବାଟ ଭିତରେ, ଗୋପ ବାଲି ଗୋପ ବନିତା। ଏ ସଖା, ଇଆଡ଼େ ଆସ। ଆମକେ ତ ପଞ୍ଚକୃଷ୍ଣ କଥା ପଚରାଇ ଦେଲେ। ମାଇ ଘରେ ପାରେ ଛାଡ଼ିକି ଦୁଇ ପାର ପଚରାଲେ। ଆମେ କହିଦେନା। ହେଲେ ତ୍ରିୟ ରାଧା କିଏ କିଏ? କାହାକେ ତ୍ରିୟ ରାଧା କହେସନ୍? ଇ କଥା ଯଦି କହିଦେବେ ବୋଲେ ଆମେ ବିଶ୍ୱାସ କର୍ମା। ଇଟା ମାଇ ଘର ଘର ବୋଲି ଜାନମା। କେନା ଗୋ ବାବୁ? ହଁ? ତମେ ଆମର ଘରକେ ଆସିକି ଆପକୁ ବି ପ୍ରଶ୍ନ ପଚରାବ। କେନ୍ଟା ତମର ଘର? ଇଟା ଆମର ଘର ଆଗୋ। ଇଟା ଆମର ଘର। ତମର ଘର କେନ୍ଟା ଆଗୋ? ମୋର ଚନ୍ଦ୍ରସେନା ମାମୁ ଘର ଘର। କାଁ ବୋଇଲା? ମୋର ଚନ୍ଦ୍ରସେନା ମାମୁ ଘର ଘର। ମୁଇଁ କାହିଁ ଗଲା ଦେଖି ମରୁଛେ କାଁ ଦାଦା ଗୋ। ଏ ବୁଝ ଗୋ। ଏ ଦାଦା ଗୋ। ଯେ ମୋର ମାମୁ ମରିଗଲେ ନ? ମରିଗଲେ ନ ଗୋ ବା। ମୋର ମାମୁ ଯଦି ମରିଗଲେ ବେଲେ, ହେ ମୋର ମାଇ କେନ୍ତା ସେ ଲାଲ ଚୁନି ପଟେ ପଟେ ପିନ୍ଧିଛନ୍ ଏଟା? ହେଟା ମୀନା ବଜାର ବୁଲି ଆଇଛେ, ଗଲେ ହେତେ ଭାଇ। ମୀନା ବଜାର ବୁଲି ଆଇଛେ ବହୁତ ଟୁରି। ଇଟା ତମର ନନା କାଁ ଇଟା? ହଁ? ନନି ଲୋ, ତାହେଲେ ଆମକୁ ପଚରେଇଛନ୍। ଆମକୁ ତ ପଞ୍ଚକୃଷ୍ଣ ବୋଲିକରି ପଚରାଲ, କିଏ କିଏ ବୋଲିକରି ନାଁ ମାନେ ବି କହିଦେଲୁ। ପଚରାଲା ଯେତେବେଲେ ସେମାନେ କହିଦେଲେ, ହେଲେ ଆମକୁ ବି ତ୍ରିୟ ରାଧାର କଥା ବି ପଚରାଲା। ଓ, କିରିଆ ମାନେ ଇଟା ଡରଉଛନ୍, ଭାଲ ଢୁକାବି ଆମକୁ ଘରକେ ବୋଲିକରି। ଆଗ ଡେରି ଦେବୁ ଘାକେ। କରବୁ ଘାକୁ। ପଛେ ହେ ପଡ଼ବୁ। ହେନ୍ତା କାଏ? ତାହେଲେ ନନି ଲୋ, ସେ ଚିନ୍ତା ନାଇଁ କର, ମୁଇଁ ଅଛେଁ। ବଡି ଦେଖ। ବଡି। ନା, ବଡି ଦେଖ ରେ। ଇଟା ଡେଣା ଦେଖା। ଦେଖ, ଡେଣା ଦେଖ, ଡେଣା। ଏ ଦେଖ ରେ, ଇଟା ଡେଣା ଦେଖ, ଡେଣା। ବା ଗୋ। ଡେଣା ନାଇଁ ସେ। ଜିମ୍ ଯାଉଛେ। ଡେଣା, ଡେଣା ବୋଲସନ୍। ନୂଆ ନୂଆ ମୋର ମାଉସୀ ଏଥର ହଜୁ। ତାହେଲେ କହିଦେମା ସେ ତ୍ରିୟ ରାଧା କିଏ କିଏ ଯେ, ଆର୍ ତିନଟା ରାଧା କିଏ କିଏ ଯେ। ସେଟା ତ୍ରିୟ ରାଧା କିମ୍ବା ତିନଟା ରାଧାଙ୍କର ତାକର ପରିଚୟ ଦେଇଦେମା ନାଇଁ କାଁ? ଆଗ କହି ଦେଖ, ନା ହେଲେ ମତେ ପଚରାବ। ତମେ ଆଗ କହିଦେଲେ କାଁ ନାଇଁ ହେତା? ମତେ ଅସ୍କଟାସି ହେ ପିଲା, ହେଥିର୍ ଲାଗି ତମେ ଆଗ କହ ପଛେ। ହେଥିର୍ ଲାଗି। ନା ଗୋ ମାମୁ। ଆର୍ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ନାଇଁ, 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 ତମର ଦୁହି ଲୋକ ତାନ ମାନ ଭଲ୍ ଛିଡୁଛେ, ଭଲ୍ ଛିଡୁଛେ। ବାଃ, ଗୋ, ଏନ୍ତା ମୁଇଁ ଆଜି ଦେଖୁଛେଁ, ବାଃ। ହଏ, ହଏ, ଇଆଡ଼େ। ହେନ୍ତା କାଁ? ମାମୁ ଗୋ, ଆର୍ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ଆର୍ ଯମୁନା ଘାଟର ପାନି ଦିଶା ଝଲମଲ ମା। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ଚକିରେ ଜନ ମୁରଲୀ ଧର। ହେଆଡ଼େ ଯାଏସେ ମା କର, ଅନମୁନସିଆ। ନା ରେ, ମୁଇଁ ବାରି ନାଇଁ ପାରୁଛେଁ। ହଁ। ସତେ ହାକାନ ନା ଦିସଲା ଲେଖାନ ବା। ଯେ ମାମୁଁ ଗୋ, କହି ଦଉଛୁ ବାବୁ ଘରକୁ ତାହେଲେ ନାଇଁ କାଁ? ରାଧା କଥା ଶୁଣ। ବାବୁ ଗୋ ସତର ଯତମ ଜାଣ। ରାଧା କଥା ଶୁଣ। ବାବୁ ଗୋ ସତର ଯତମ ଜାଣ। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ। ରାଗ ଜମରେ ରାଗ। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ ସାର ମରେ ନାଗ, ନାଗ ଜମରେ ନାଗ। ଲଗାଇ ଦେ, ଲଗାଇ ଦେ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତପ ସାର। ନନିଲ, ତାହେଲେ କହିଦେମା, ଶୁନୁଛନ୍ କି ନାଇଁ ବୋଲୁଛେ? ଶୁନୁଥ, ତମର ହେ କୁଣ୍ଡଳକେ କେରେ ଦିଅ, ଆର୍ ତମର ବାଗଲି ବାଗଲି ସାଇଡ୍ ମାରି ଦିଅ। ଏ ବାବୁ, ନାଇଁ ଖୋଲବୁ। ଆଗ ତମର ପିନ୍ଧା ପନା ସକଲ ଫଟୋ ଉଠାଉଛନ୍। ନନିଲ। ବାବୁ ଗୋ, ମନ ଦେଇକରି ଶୁନୁଥ ପିଲା। ହଏ, ଯେହେତୁ ବାଇଛ, ପଚରେ, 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 ପଚରେ ଦେଲ ଗୋ ବୁଆ। ଆଜ୍ ମନ ଦେଇକରି ଶୁନୁଥ ନା ରେ ହରି। ନନିଲ, ତାହେଲେ କହିଦେମା, ତାହେଲେ ନାଇଁ କାଁ? ସେ ସତ ରଜ ଆର୍ ତମ ଜାନଲ ବନି। ଆର୍ ସତ ରଜ ତମ ତିନି। ବାବୁ ରାଧା ନାମେ ଗଣି। ସତ ରଜ ତମ ତିନି। ବାବୁ ରାଧା ନାମେ ଗଣି। ଆର ଅଧମ ବିପିନ ଜଣେ କର ନାଗ, ନାଗ ଜମର ନାଗ। ଆର ଅଧମ ବିପିନ ଜଣେ କର ନାଗ, ନାଗ ଜମର ନାଗ। ନାଗ। ଏ ମୋର ବାପ ଧନରେ, ବଚାଅ ଗଣ ଗୋ, ତୁମେ ଜାନି ଜାନି କେତେ ତପ ସାର। ଏ ମୋର ବାପ ଧନରେ, ବଚାଅ ଗଣ ଗୋ। ନନିଲ, ଏ ନନି, ସତ ରଜ ଆର୍ ତମ। ଇଟା ହଉଛନ୍ ସେ ତ୍ରିୟ ରାଧା କିମ୍ବା ତିନଟା ରାଧା। ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛି। ଯ କହିଦେ କ୍ରିୟା ବଜ ଯେ ମନକେ ଗଲା ବୋଲେ ଫିରି ଯିବେ ଯ। ବାବୁ ଗୋ, ସତ ରଜ ତମ। ଇଟା ତିନଟା ରାଧା ବା ତ୍ରିୟ ରାଧା। ଇଟା ସେ ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛି ଗୋ ପିଲା। ହେଲା ବୋଲେ ଯ ଗୋ ଫିରି ଯ। ଲୁକେ ବାକେ କେତେ ଦେଖଲେ ନ। କାଣା ନାଇଁ ଗୋ ବା, ଯ ଫିରି ଯ। ପିଲା, ସତ ରଜ ଆର୍ ତମ ପରେ ଇଟା ପରେ ତିନଟା ରାଧା। ତୁମେ କେନ୍ତା ଆମକୁ ଇଚରେ ଇଚରେ ପଚରାଇଥିଲ? ଆମେ ହେଲେ ଛାଡ଼ମୁ କାଁ? ଆଗ ସ୍ୱଭାବେ ତୁ ନାରୀଗତ ଲଜ୍ଜା ନାହିଁ, ଆର୍ ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ଆଗ ପର ପୁରୁଷ କୁକୁର ଆସରା, ଆର୍ ବଜାରୁ ନୁକେଇ ନେଇ ବିକ ପସରାରେ କଥା କହ ଭାରି ବଡ଼। ମରୁଛନ୍ ଦେଖ ତ ଜି। ଆଚ୍ଛା, ଆଗ ଗାଳି କରି କଥା ତୁମର ମୁଖେ ପୁରି ଅଛି। ନାଇଁ କଣ? ନାକ ଫାଟି ଯିବା। ଟିକେ ନ ଠୁକେଇ ଦେମି ଖାଲି। କେଭେ କୃଷ୍ଣ ମାନେ ବାହାରୁଥିଲେ, ଧରୁଥିଲେ ସେ ଚାର ଦୁ ମାରସି, କାଁ ବଇଁଶୀ ଏଟା? ବଇଁଶୀ, ଆମର ବାଉଁଶ ବାଡ଼ୁଟା। ଏବେ ଲୁହାର ବଇଁଶୀ ଧଇଲେନ। ବାବୁରେ, ସଖା, ଆଗୋ ଗାଲି କଲି କଥା ତୁମର ମୁଖେ ପୁରି ଅଛି। ସଜନୀ ଗୋ, ରାଧା ମାଇ, ତୁମର ସ୍ୱଭାବ ନ କେଭେ ଛାଡ଼। ସଜନୀ ଗୋ, ରାଧା ମାଇ, ଆର୍ ସ୍ୱଭାବ ନ କେଭେ ଛାଡ଼। ସତ, ରଜ ଆର୍ ତମ ତିନିଟା ରାଧା ବୋଲୁଥିଲେ। ହେ ତିନିଟା ରାଧାକେ କାଁ ବଲସନ୍ ଜାନିଛ? କାଁ ବଲସନ୍ ଗୋ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ ତୁଇ ପାଗଲି ହେଲୁ, ଆଗୋ ତିନି ତତ୍ତ୍ୱ କତିରେ ରାଧା ବୋଇଲୁ। ଆଗୋ ବ୍ରହ୍ମ ତତ୍ତ୍ୱ ସାର ଲୋ ଦେଖାଅ ମତେ। ଆରେ ଏବେ ଜାଣିଲି ତୋର ଜ୍ଞାନ କେତେ, ଏ ସତ ରଜ ତମ ଜାଣ। ସତ ରଜ ତମ, ନାଇଁ କି ନି? ଆଗୋ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ସତେ କାଁ? ହେ ତିନି ଜଣ ଶରୀର ଗୁଣ ତ୍ରିଗୁଣ। ହଁ। ତାହାକେ ତମେ ତିନିଟା ରାଧା ବୋଲି ମତେ ପ୍ରମାଣ ଦଉଛ। କେନେ ଅଛେ ଜାନଛ? କେନେ ଗୋ? ଆର୍ ଦେଖ ନୃସିଂହ ପୁରାଣ ସଜନୀ ରେ। ଭଣେ ଅଧମ ବିପିନ। ବାବୁରେ, ସତ ରଜ ତମ ଛାଡ଼ି କରି ଅଲଗା ତିନିଟା ରାଧା କେନ୍ଟା ଜାନଛ ବୋଲେ କହ, ନେଲେ କବାଟଟା ଖୋଲ। ନନୀ ଲୋ, କହିଦେମା ତାହେଲେ ନାଇଁ କାଁ? ଫେର୍ କହିଦେଲେ ଫିରି ଯିବେ କାଁ ପଚର ତ? ସିଓର, ସିଓର, ସିଓର। କହିଲେ ଫିରବା ତ? ସିଧା ବାଟେ ବାଟେ ପଲାମି। କେନ୍ ଟିକେ ଯିବା? ସିଧା ଆମର ଘରକେ। ଟିଟଲାଗଡ଼? ଆମର ଘରକେ। ତମର ଘରକେ କାଁ ଯିବ ସେଟା? ଆମର ଘରକେ ନାଇଁ, ତମର ଘରକେ ଯିମି। କାଇଁ ଆମର ଘରକେ ହେଲା? ହେ ଜଙ୍ଗଲକେ ଗାଏ ଚରେଇ। କଦମ ତଲକେ। ହେ କଦମ ତଲେ ବସିକରି ଫୁର୍ ଫୁର୍ ବଇଁଶି ଫୁଚଲେ କିଏ ଯିବା ହେଲା? ତାହେଲେ କହିଦେମା ନାଇଁ କାଁ, ସେ ଅରିଜିନାଲ ତ୍ରିୟ ରାଧା କେନ୍ଟା ଯେ? ଆର୍ ତ୍ରିୟ ରାଧା କଥା ଶୁଣ ମାଧବ, ରାଧା ବୃନ୍ଦାବତୀ ରୁକ୍ମିଣୀ ଭାବ। ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ହେଲି। ପଦ୍ମ ପୁଷ୍ପ ପୁଷ୍ପ ବୋଲନ୍ତି ଯେ ଫୁଲ ଲୋ ବନି। ହଁ, ହଁ। ଆର୍ ବୃଷଭାନୁ ଘରେ ଯାଇ ବଢ଼ିଲି ଗୋ। ଆର୍ ଚଞ୍ଚଳା ମୋ ହରି ମାତା। ଆର୍ ମାରୁଚି ମାହେନ୍ଦ୍ର ମୋର୍ ବେନି କୁମର। ଆର୍ ମାରୁଚି ମାହେନ୍ଦ୍ର ମୋର୍ ବେନି କୁମର। ବୋଇଲେ ଦୁଇଟା ସନ୍ତାନ ବି ହେଇଥିଲେ। ହଁ ଲେ ନନୀ, ଯୁଡ଼େ ସନ୍ତାନ ଥିଲେ। ଜନମ ହେଲା ବେଲେ କେତେ କେଜି ଲେଖେ ଥିଲେ ଲୋ? କେତେ କେଜି ଥିଲେ ତମର ଦୁହି? କେତେ ଲେଖାନ୍ ହେସନ୍ ନାଇଁ ଜାନି, ଛୁଆମାନେ ଜନମ ହେଲେ। ଜନମ ହେଲେ କିଏ 5 କେଜି, କିଏ 10 କେଜି ବି ହଉଛେ। ଆମରଟା 17.5 କେଜି ଥିଲେ। ଏ ଭଗବାନ। କାଁ ବୋଲବି ନା ହେଲେ, ପଚରଉଛ ନା ବହୁତ ରି। ନର୍ମାଲ କେଜି। ହଁ, ନର୍ମାଲ। ଆର୍ ମାରୁଚି ମାହେନ୍ଦ୍ର ମୋର୍ ବେନି କୁମର। ଆର୍ ରାଧା ନାମ ଅଟେ ମୋର ଚକ୍ରଧର। ହରିବଂଶ ସମାଚାର ଗୋ। ଗୁଟେ ରାଧା ତ ଗଲେ ଗୋ ମାମୁଁ, ହେଲେ ଦୁଇ ନମ୍ବରରେ କିଏ ଯେ କହିଦେମି। ନାଇଁ କାଁ? ଆର୍ ଦ୍ୱିତୀୟ ରାଧା ଅଟେ ବୃନ୍ଦାବତୀ, ରାଧା କୃଷ୍ଣ ବିଭା ବେଳି ରହିଛି। ଆର୍ ବୃନ୍ଦାବନରେ ମୁଁ କରିଛି ବାସ। ଏହା ଅଟେ ରାଧାଙ୍କର ଦ୍ୱିତୀୟ ଅଂଶ ଯେ। ଆର୍ ଛାୟା ରାଧା ଚନ୍ଦ୍ରସେନା। ଆର୍ ବିଭା ହୋଇ କରି ଆନନ୍ଦେ ଅଛଇ। ଆର୍ ବିଭା ହୋଇ କରି ଆନନ୍ଦେ ଅଛଇ। ଆର୍ ଦୀନବନ୍ଧୁ ଆର୍ ଇଟା ବ୍ରହ୍ମ ବୈବର୍ତ୍ତ ସୂଚନା। ତାପରେ 3 ନମ୍ବର ଆଇଲେ ବାନି, ଆର୍ ଗୋପ ଛାଡ଼ି କୃଷ୍ଣ ମଥୁରା ଗଲେ, 6 ବର୍ଷ ରହି ଦ୍ୱାରିକା ଗମିଲେ। ଆର୍ କୃଷ୍ଣ ବିନା ରାଧା କାତର ହେଲେ, ରୁକ୍ମିଣୀ ରୂପରେ ଜନମ ହେଲେ ଯେ, ଆର୍ ରାଧା କହିଲେ ରୁକ୍ମିଣୀ। ଆର୍ ତେଣୁ ପ୍ରିୟ ରାଧା ଏମାନଙ୍କୁ କହି, ରାଧା ବୃନ୍ଦାବତୀ ଏବଂ ରୁକ୍ମିଣୀ, ଆର୍ ତେଣୁ ପ୍ରିୟ ରାଧା ଏମାନଙ୍କୁ କହି, ଆର୍ ଭାବଗ୍ରାହୀ, ବାବୁ। ଇହାଦେ ଯଦି ହେଲା ବୋଇଲେ ଗୋ ପିଲା, ହଁ। ଯ ଫିରି ଯନ ରାଧା ବୃନ୍ଦାବତୀ ଏବଂ ରୁକ୍ମିଣୀର ଯୁଡ଼େ ତିନିଟା ପୁରାଣରୁ ତମକୁ ପ୍ରମାଣ ଦେଲି, ଆର୍ ଫିରି ଯନ ନାଇଁ ହେଇପାରେ ଗୋ। ରାଧା, ରୁକ୍ମିଣୀ ଏବଂ ବୃନ୍ଦାବତୀ। ହଁ। ଏ ପିଲା, ହେଲା ବୋ। ଇଟା ମାଇ ଘର ଘରେ ବୋ। ଆର୍ ଯିମା କା ବୋ? ଆଗୋ, ତମର ସର୍ବମଙ୍ଗଳା କେନ୍ କେ ନେବ ଯେ ନିଅ ସରକାର। ତମର ଘରେ ଥାପମୁ। ତମର ସର୍ବମଙ୍ଗଳା ଢୁଲ କେନ୍ତା ବାଜସି ମାମୁ? ତମର ସର୍ବମଙ୍ଗଳା ଢୁଲ କେନ୍ତା ବାଜସି? ଏନ୍ତା କରି ବାଜସି। ଟୁ ରୁ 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 ଟୁ ରୁ। ମାଗୋ, ବଡ଼ ବାହାତ କେ। କେନ୍ତା କାଁ? ଯେ କହ ବାବୁ ଘରକୁ ଯେ ଫିରି ଯିବେ ଭୁର୍ତେ ଘରକୁ। ବିଲକୁଲ ନାଇଁ ଯାଉଁ। ଇଟା ତମର ମାଇ ଘର ଘରେ ଯେ କମ, ତାର ମାନେ ଆମେ ଜାନି ପାରନୁ କ୍ଲିୟର। ଆର୍ କେନ୍ ଆଡ଼େ ଆମେ ଯିମୁ? ନନୀ ଲୋ, ତାହେଲେ କଥାଟି ପଚରାମା ନାଇଁ କାଁ? ତମେ ଜରା ପଚରଉଛ, ପଚର। ଇହାଦେ ପିଲା ପଳାବେ। ମୁଇଁ ତ ଚାହୁଁଛେ 1 ବଜେ ତକ୍ ହେତା ବୋଲେ ଆର୍ ବଢ଼ିଆ ହେତା ବୋଲଛେ। ଏ ନନୀ, ଇହାଦେ ବାଧ୍ୟ ପଲାବେ, ଦେଖୁ ତ ଡରି କରି। ଏନ୍ତା କଥାଟି ପଚରାମା ଯେ ନାଇଁ କାଁ? ହେତା ହେନ୍ତା ଘୁଚୁ ଘର ପିଲା ନୁହେଁ ସେ। ହେନ୍ତା କାଁ? ବାଘ ସାମନାରେ। ସତେ କାଁ? ହଁ, ହଁ। ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ହେ ଉଆସ ରାତିର୍ ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ହେ ଉଆସ ରାତିର୍ ଜହ୍ନ ଦେଖଲେ ଭଲ୍ ଗୋ। ହଁ ଗୋ। ହେନ୍ତା ଜହ୍ନ ନାଇଁ ଦେଖ, ଆର୍ ଉତ୍ତର ଦିଅ ଗୋ ଉଦ୍ଧବ ସଖା। ନା ଗୋ ମାମୁ, ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ହେ ଉଆସ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା ଗୋ, ଉଦ୍ଧବ ସଖା। ନନୀ ଲୋ, ଗୁଟେ କଥାଟେ ପଚରାମା। କାଁ କଥା ରୋ? ଆଁ? ବାବୁ ଘରେ ତ ଲମ୍ହା ଗୁଡ଼ିଆ ହେଇଗଲେନ, ବଡ଼ ହେଇଛନ୍ ଇହାଦେ। ଆଁ? ଆର୍ ତମେ ଭୁସ୍କି ହେଇଗଲନ, ପେର୍ରି ହେଇଗଲନ ବୋଲି ମୁଇଁ କହୁଛେଁ କେଁ? କେନ୍ତା ହେବା, ଖାଲା ପିଲା ଘରର। ଆର୍ ଆମେ ବି ପୁରା ଆମର ଘର କଥା ଜାଣିଛ କି? ହଁ, ଭୁଜା ଖାଇ ଖାଇ କିର୍ମି ହେଇକରି ଶୁଖି। ହଏ, ହଏ। ହେନ୍ତା କାଁ? ହେଲେ ଗୁଟେ କଥା ଲେ ବନି। ଯେତେବେଲେ ରାଧାଙ୍କର ଘର ପୁରକେ ଯାଇଥିଲେ, ରାଧାଙ୍କର ପୁରକେ ଯେତେବେଲେ କୃଷ୍ଣ ଯାଇଥିଲେ, 8 ବର୍ଷ ହଉଥିଲା କୃଷ୍ଣକେ। କେତେ ବର୍ଷ? 8 ବର୍ଷ ହଉଥିଲା। ଏ ଭଗବାନ। ହେଲେ କେନ୍ତା କରି ସେ ବ୍ରହ୍ମ ସେମାନେ ପାଇଲେ ଯେ 8 ବର୍ଷରେ ରାଧାଙ୍କର ନିକେ ପ୍ରୀତି କ୍ରୀଡ଼ା କରବାର ଲାଗି ଯାଇଥିଲେ ଲେ ବନି? ସତେ କେଁ? ସେଥିଲାଗି ପଚରାମା ନାଇଁ କାଁ? ସତେ। ଆରୁ ସତ ବାହା ନାଇଁ କର ମନ। ପୁରା ଅଛି ବାବୁ ଗୋ ତୋର ଯୌବନ ମା, ତୋର ଯୌବନ। ସତ ବାହା ନାଇଁ କର ମନ। କୁଣା ଅଛି ବାବୁ ଗୋ ତୋର ଯୌବନ ମା, ତୋର ଯୌବନ। କହ କାହୁଁ ବ୍ରହ୍ମ ପାଇଲ ମୋହନ। କହ କାହୁଁ ବ୍ରହ୍ମ ପାଇଲ ମୋହନ, ମୋର ପାଇଲ ମୋହନ। ଇଟା ଉତ୍ତର ଦେବ ମୋର ନନ୍ଦର ବେଟା, ସୁନା ନନ୍ଦର ବେଟା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ହେ ଉଆସ ରାତି ମତେ ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ତାରପରେ ମାମୁ ଗୋ, ଯଦି 8 ବରଷ ବି ହେଇଛେ, ଦାଁତ ବି ସବୁ ଯଦି ସମ୍ପୂର୍ଣ୍ଣ ହିସାବରେ ନା ହେଇଥିବା, କେନ୍ତା କରି ସେ ବ୍ରହ୍ମ ତେଜଟା ପାଇବେ, ଆର୍ କେନ୍ତା କରି ସେ ପ୍ରୀତି କ୍ରୀଡ଼ା କରବାରଟା ସେମାନେ ବୁଦ୍ଧି ଜାନବେ ନାଇଁ କାଁ? ତମେ ମନେ କଥା ମାନେ କହୁଛ ଗୋ। ଆର୍ ଉଠି ଲାଗେ ସମ୍ପୂର୍ଣ୍ଣ ଦାନ୍ତ। କହ ତ। ଉଠି ନାହିଁ ସମ୍ପୂର୍ଣ୍ଣ ଦାନ୍ତ। ବୋଇଲେ ମୋର୍ ଦାଁତ ନି ହେବାର? ନାଇଁ ହେବାର। ଗିଜରେଇ ଦେ। ଦର୍ପଣ ଦେଖବ, ମୋର୍ ଦାଁତେ ଦେଖ। ଏ ବାହୁ ବୋଲେ, ବାହୁ ପରେ ବାହୁ। ଆରେ ବାହୁ। ସୁରୁ ସୁରୁ ହେଇଯାର, ମଝିଟା ବଡ଼ ହେଇଯାର। ହେ ମଝିଟା ହଉଛେ ମୋର୍ ଗୁରସ୍ ପିଆ ଦାଁତ। ମଝିଟା ତ ବଡ଼ ହେସି ଲୋ। ହେ ମଝିଟା ଇ ସାମନାର ଦାଁତ ନାଇଁ ବଡ଼ ହେସି। ପୁଡ଼ଦାଁତ, ପିଲା ପୁଡ଼ଦାଁତ, କି ଜାନିଛି ଲଗେଇଥିବି। ହେନ୍ତା ନାଇଁ ଲୋ ବନି। ସେଇ 8 ବର୍ଷରେ ଯେନ୍ ଆସିଥିଲେ କୃଷ୍ଣ, ସେଇ ଟାଇମରେ କେନ୍ତା ହେଇଥିଲା ଜାନିଛ? ଆର୍ ଉଠି ନାକି ସମ୍ପୂର୍ଣ୍ଣ ଦାନ୍ତ। 8 ବରଷର ତୁଇ ବାଲୁତ ମା, ତୁଇ ବାଲୁତ। ଉଠି ନାକି ସମ୍ପୂର୍ଣ୍ଣ ଦାନ୍ତ। 8 ବରଷର ତୁଇ ବାଲୁତ ମା, ତୁଇ ବାଲୁତ। କହ କାହୁଁ ବ୍ରହ୍ମ ପାଇଲ ମୋହନ। ଆର୍ ଗୁଟେ କଥା ହେବନି, ସେହି ଟାଇମରେ ଆର୍ ହେଲେ 16 ବର୍ଷ ବ୍ରହ୍ମକୁ ଏ ତେଜ। ହେନ୍ତା କେଁ? 16 ବର୍ଷ ହେଲେ ଯାଇକରି ବ୍ରହ୍ମ ତେଜ ପାଇଥିଲେ ବନି। ସତେ? ଆର୍ ହେଲେ 16 ବର୍ଷ ବ୍ରହ୍ମକୁ ଏ ତେଜ, ଆର୍ ବ୍ରହ୍ମକୁ ଏ ତେଜ। ହେଲେ ମାମୁଁ ଗୋ, ଆର୍ ଉଗ୍ର ବଲେ କହ ସଂଶୟ ଫିଟା, ଗେହ୍ଲା ସଂଶୟ ଫିଟା। ଆର୍ ଉଗ୍ର ବଲେ କହ ସଂଶୟ ଫିଟା, ସଂଶୟ ଫିଟା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ଏ ଉଆସ ରାତି ମତେ ଜହ୍ନ ନାଇଁ ଦେଖା, କାହ୍ନୁ ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ନନୀ ରେ, ଇ କଥା ପଚରେ କରି ଆବଜ। ସତେ କେଁ? ଯେ 8 ବର୍ଷରେ ଯେତେବେଲେ ଯାଇଥିଲେ ରାଧାଙ୍କର ପାଖକେ କୃଷ୍ଣ ପ୍ରୀତି କ୍ରିୟା କରବାର ଲାଗି, ଯେତେବେଲେ ପ୍ରୀତି କ୍ରୀଡ଼ା କରବାର ଲାଗି ଯାଇଥିଲେ, ନାଇଁ କାଁ? ହଁ ଲୋ ବନି, ରତି କ୍ରୀଡ଼ା, ପ୍ରୀତି କ୍ରୀଡ଼ା ହେଟା ସମାନଟା। ହେଲେ ସେମାନେ ବ୍ରହ୍ମକେ ନୂଆ 8 ବରଷରେ ପାଇଲେ ଯେ ଯାଇଥିଲେ। ସତେ କେଁ? ଦାଁତ ତ ସମାନ ହିସାବରେ ନାଇଁ ହେଇଥାଇ, ସମ୍ପୂର୍ଣ୍ଣ ନାଇଁ ହେଇଥାଇ। ନାଇଁ କାଁ, କେନୁ ପାଇଲେ ଯେ, ଇ କଥା ବୁଝେଇ କରି କହିଦେବେ, କହେବ ଯ ଲୋ ବନି। ବାବୁ ଗୋ, ବାବୁ। ମୋର ବହୁତ ଜଣ କଥା ପଚରାଲେ। ହଁ। ହେ କଥା କହ ବୋଇଲେ ବିଶ୍ୱାସ ନାଇଁ। ବାବୁରେ, ତମେ ତ ଆମ ଘରକେ ଆଇଛ। କାହିଁ ଆଇଛ? ପ୍ରୀତି ଭିକ୍ଷା ମାଗି ଆଇଛ। ହେଲେ ତମକୁ ତ 8 ବରଷ ହଉଛେ, ତମର ସମ୍ପୂର୍ଣ୍ଣ ଦାଁତ ବାଲ ନି ହେବାର। ତାପରେ ଯେତେବେଳେ ବ୍ରହ୍ମ 8 ବର୍ଷରେ ନାଇଁ ହୁଏ, 16 ବର୍ଷ ହେଲେ ଗୁଟେ ପୁଅ କିମ୍ବା ଝିଅ ତାକୁ ବ୍ରହ୍ମ କ୍ଷୟ ହେସି। ହେଲେ ଏଇ 8 ବର୍ଷ ବ୍ରହ୍ମ ତମେ କେନୁ ପାଇଲ ଯେ ମନିକେ ଆଇଛ ବୁଝ? ସତ୍ କଥା କିନି ଗୋ ନା ଗୋ? ବାବୁ, କହିଦେମା, ନାରୀ ରତନ ପୂର୍ଣ୍ଣିମା ଜହ୍ନ। ଆରେ ବୁଝେ କରି କହେମି, ହୟ ଗୋ ଗୁଟା ଗୁଟା କହେମି, ଫାରି ଫାରି କହେମି, ପୁରାଣ ଦେଖେ କରି କହେମି, ଶୁନି ଯା ମୋର ପରାଣ ଧନ। ବୁଝିଲ କି ନି? ବହି ବି ଆନିଛେଁ। ହଁ, ହଁ। ବାବୁରେ, କହିଦେମା, ନାରୀ ରତନ ପୂର୍ଣ୍ଣିମା ଜହ୍ନ। ଆର୍ ବୁଝେ କରି କହେମି, ଗୁଟା ଗୁଟା କହେମି, ଶୁନ ଗୋ ମୋର ପରାଣ ଧନ। ଆର୍ ବୁଝେ କରି କହେମି, ଗୁଟା ଗୁଟା କହେମି, ଶୁନ ଗୋ ମୋର ପରାଣ ଧନ। ଇଟା ନୃସିଂହ ପୁରାଣ କଥା ଲେଖେ ଉଗ୍ରସେନ। ଇଟା ନୃସିଂହ ପୁରାଣ କଥା ଲେଖେ ଉଗ୍ରସେନ। ନାରୀ ରତନ ପୂର୍ଣ୍ଣିମା ଜହ୍ନ। ଆର୍ ବୁଝେ କରି କହେମି, ଗୁଟା ଗୁଟା କହେମି, ଶୁନ ଗୋ ମୋର ପରାଣ ଧନ। ଏନ ଭକ୍ କରୁଛୁ ମା ଅଏଁସା। ହଁ, ମାଛ ଧରିଥିଲା ଆଜି ଯେ। ମାଛ ଧରିଥିଲା, ମାଛ। ଯେ ମାଛର ସେଣ୍ଟ ଗୁଟେ ଅଲଗା ନାଇଁ ହୁଏ କା ହୋ? ଇ ଯାକେ ଯାକେ ଡୁମରା ଡୁମରା ସେଣ୍ଟ ହଉଛେ। ବାବୁରେ, ସଖା, ମାଇ ହରକେ ପୁରା କ୍ଲିୟର କରି କହିଦେମା। ସଖା, ତାହେଲେ କ୍ଲିୟର କରି ବୁଝେ ତ। ଆଗ ଶୁଣ ପୁରାଣ ମସଲା ଆର୍ ଜ୍ଞାନର ଚଟନି ଗୋ। ଆଗୋ ଶୁଣ ପୁରାଣ ମସଲା ଆର୍ ଜ୍ଞାନର ଚଟନି ଗୋ। ରାଧା ମାଇ ଗୋ, ଗେହ୍ଲେ ମାଇ ରେ, ସୁନ୍ଦରୀ ମାଇ ଗୋ, ଗେହ୍ଲେ ମାଇ। ଆରେ ପୁରା ଗୋଟା କହିଦେବି ଏ କୁହା କଥାନି। ଆଗୋ ବୁଝେ କରି କହିଦେବି ଏ କୁହା କଥାନି ଗୋ। ରାଧା ମାଇ ଗୋ, ସୁନ୍ଦରୀ ମାଇ ରେ, ଗେହ୍ଲେ ମାଇ। ବାବୁ, ତାହେଲେ କହିଦେମା। ଆଗୋ ପୂର୍ବେ କହିଥିଲେ ବ୍ରହ୍ମା, ଆର୍ ଦ୍ୱାପରରେ ହେବ କାହ୍ନା, ତୁମେ ଦ୍ୱାପରରେ ହେବ କାହ୍ନା। ପୂର୍ବେ କହିଥିଲେ ବ୍ରହ୍ମା, ଆର୍ ଦ୍ୱାପରରେ ହେବ କାହ୍ନା, ଦ୍ୱାପରରେ ହେବ କାହ୍ନା। ଆର୍ 16 ଶ୍ଲୋକ ପବାଳିର ବିବର୍ତ୍ତନ ହୋ। 16 ଶ୍ଲୋକ ପବାଳିର ବିବର୍ତ୍ତନ ଯେ ପ୍ରାଣଧନ ଗୋ, ପ୍ରାଣଧନ। ବାବୁରେ, ପୂର୍ବେ ବ୍ରହ୍ମା କହିଥିଲେ, ହେ ବିଷ୍ଣୁ, ତୁମେ ଦ୍ୱାପର ଯୁଗରେ କୃଷ୍ଣ ରୂପରେ ଜନ୍ମ ହେବ ବୋଲିଥିଲେ। ମୁଇଁ ବଇନି କି, ଯଦି କୃଷ୍ଣ ରୂପରେ ଜନ୍ମ ହେଲେ ମୁଇଁ ତ ଲକ୍ଷ୍ମୀଙ୍କୁ ଧରିକିରି ଏଇଟେ ବଢ଼ିଆ ଅଛେ, ଆର୍ ମୁଇଁ କାଁ ହେଲେ ଏ କୃଷ୍ଣ ରୂପ ଧାରଣ କରମି? ନାଇଁ, ତୁମେ ଦ୍ୱାପର ଯୁଗରେ ଜନ୍ମ ନାଇଁ ହେଲେ, ସେ କଂସ ପାପୀକେ ନାଇଁ ମାରିଲେ ନାଇଁ ହୁଏ। ତୁମେ କାଣା ଚିନ୍ତା କରୁଛ ବିଷ୍ଣୁ? ତୁମେ 16 ଗୋପବାଳିକେ ମୋହିତ କରି ତାଙ୍କ ସଙ୍ଗେ ରାସଲୀଳା କରି ସେ ଗୋପ ବୃନ୍ଦାବନବାସୀରେ ରହିବ ବୋଇଲେ। ମୁଇଁ ବଇନି, 16 ଗୋପ ନାରୀ ରମ୍ଭିବି ମୁଇଁ? ହୟ ହୋ, ବ୍ରହ୍ମା ଇଟା କେନ୍ତା କଥା କହୁଛ ବଇନି? ଆଗ ମୁଁ ବଇଲି ଅସମ୍ଭବ, ଆର୍ ବ୍ରହ୍ମା ବଇଲେ ସମ୍ଭବ ଗୋ, ବ୍ରହ୍ମା ବଇଲେ ସମ୍ଭବ। ମୁଇଁ ଅସମ୍ଭବର କଥା, ବ୍ରହ୍ମା ବୋଇଲେ ପୁରା ସମ୍ଭବ ହେବା ବଇଲି। ଆଉ ବାବୁ କାଣା ଦେଲେ? ଆଗ ବେଣୁ ଗୋଟି ସମର୍ପିଲେ ମି ହସ୍ତେ ଅଛି ଘେନି। ଆଗ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି ଗୋ। ରାଧା ମାଇ ଗୋ, ଗେହ୍ଲେ ମାଇ ଗୋ, ସୁନା ମାଇ। ବାବୁରେ, ସେଇ ବ୍ରହ୍ମା କେନ୍ ବେଣୁ ଦେଇଥିଲେ? କୃଷ୍ଣଟା ବଇଁଶୀ ନୁହେଁସେ, ହେଟା ବେଣୁ। ବେଣୁ ବାବୁରେ, ତେଣୁ କରି କେନ୍ ବଂଶୀ ଦେଲେ? ଆଗ ବ୍ରହ୍ମା ଦେଲେ, ଆର୍ ବେଣୁ ବ୍ରହ୍ମ। ଆଗ ବ୍ରହ୍ମ ହୋଇଥିଲା ପୂର୍ଣ୍ଣ ଗୋ, ବ୍ରହ୍ମ ହୋଇଥିଲା ପୂର୍ଣ୍ଣ। ସେ ବଂଶୀ ଭିତରେ ଯେନ୍ ବ୍ରହ୍ମା ମତେ ବଂଶୀଟା ଦେଲେ, ସେ ଯେନ୍ ବା ବେଣୁଟା ଦେଲେ, ସେଇ ବେଣୁରେ ବ୍ରହ୍ମ ଭରପୁର ଥିଲା। ବାବୁରେ, ଆଗ ବ୍ରହ୍ମା ଦେଲେ ବେଣୁ ବ୍ରହ୍ମ, ଆର୍ ବ୍ରହ୍ମ ହୋଇଥିଲା ପୂର୍ଣ୍ଣ ଗୋ, ବ୍ରହ୍ମ ହୋଇଥିଲା ପୂର୍ଣ୍ଣ। ଆଗ ବେଣୁର କ୍ଷରି ତ ବ୍ରହ୍ମ ନ ସରଇ ପୁଣି। ବାବୁରେ, ସେଇ ବେଣୁରେ ଏତେ ଭାବ, ଏତେ ଭାବ ରସ ଥିଲା, ଏତେ ମଧୁର ରସ ଥିଲା, ଏତେ ଅମୃତ ରସ ଥିଲା, ଏତେ ଅମୃତ ବ୍ରହ୍ମ ଥିଲା ଯେ କେତେବେଲେ ନାଇଁ ସରେ ତାର ମାନେ। ତାପରେ ଆଗ ବେଣୁରେ ତ କ୍ଷରିତ ବ୍ରହ୍ମ ନ ସରଇ ପୁଣି ଗୋ, ରାଧା ମାଇ ଗୋ, ଗେହ୍ଲେ ମାଇ ରେ ବିନୋଦିନୀ। ଆର୍ ଗୁଟେ କଥା ବାବୁ, ସଖା, 8 ବର୍ଷ ତୁମେ କେନ୍ତା କରି ରତି କରି ପାରୁଛ ବୋଲଛ? ଆଗ ତେଣୁ 8 ବର୍ଷେ ଜାଣ, ମୁଇଁ ତ ନାରୀ ରମଣେ ସକ୍ଷମ ଗୋ, ଆର୍ ନାରୀ ରମଣେ ସକ୍ଷମ। ଜାନଲ କା, ଜାନଲ। କୃଷ୍ଣ ଯେନ୍ ଗୋପପୁରେ 8 ବର୍ଷ ରାସଲୀଳା କରୁଥିଲେ, ଇ ବଂଶୀ ଲାଗି 8 ବର୍ଷ ନେଲେ କାର ବ୍ରହ୍ମ ହୁଏ କା? ଇ ମୋର ବଇଁଶୀ ବଜେଇ ଦେଲେ ବ୍ରହ୍ମରେ ସମସ୍ତେ ମହ ହେଇଛନ୍। ହେନ୍ତା କାଁ? ସେଟା ହେଲା ବ୍ରହ୍ମ। ହଁ। ସେ ମହାବ୍ରହ୍ମ ଏହି ବଂଶୀରେ ଥିଲା ବୋଲିକିରି କୃଷ୍ଣ ରାସଲୀଳା କରିଥିଲେ ଗୋପପୁରରେ। ବାବୁରେ, ଆଗ ତେଣୁ 8 ଆର୍ ବର୍ଷେ ଜାନ, ତୁମନେ ତା ନାରୀର ମଣେ ସକ୍ଷମ ଗୋ, ନାରୀର ମଣେ ସକ୍ଷମ। ଆଗ ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି, ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି ଗୋ, ରାଧା ମାଇ ଗୋ, ବିନୋଦିନୀରେ ଗେହ୍ଲେ ରାନୀ। ବାବୁରେ, ସଖା, ମାଇ ହରକେ କୁହ, ସେଥିଲାଗି 8 ବର୍ଷେ, ବେଣୁ ବ୍ରହ୍ମଣ ଲାଗି 8 ବର୍ଷେ ରାସଲୀଳା କରିପାରିଥିଲି। ହେଲା ବୋଲେ କବାଟଟା ଖୋଲ। ହେଥିର୍ ଲାଗି ଜଲଦି ବୁଢ଼ା ହେଇଗଲ କାଁ ସେ ଗୋ? ହଏ ଗୋ। ତମର ମେ ତନ ହାଡ଼ ଖକଡ଼ି ଭଳିଆ ନାଇଁ ହେବାର ଗୋ ମୁଇଁ ହେତକି। ବାବୁରେ, କବାଟ ଖୋଲବେ କି ନାଇଁ ପଚରା? ନାଇଁ ଖୋଲିପାରେ ଗୋ, ଫିରି ଯାଅ। ନାଇଁ ଖୋଲିବ? ବାବୁରେ, ଆମେ ହଜାର ଗୁଟେ କଥାଟେ ପଚରାମା। ହଁ, ହଁ। ବାବୁରେ।